ሰላመትና ትከበቶ ትረይም ወቅሩብ እንደቀኩም በርናምጅና ታብዖ ለህሌኩም ሓይሳም መተቅብለት ቴሌቪዝዮን ኤረትርያ ለትሌኮ አኽባር ቀድም እግልኩም ወሰልፍ ለዐባይ ርእሱም። ኤዝየት ለመድ እግል ሸነኮት ለአመመ አትፋዝዖት ገብአ። ዲብ ሙዴርየት ዐዲ ቀይሕ ወራታት ኬዋ ልትሰርገል ሀላ። ናትናኤል ብርሃነ ዲብ ብድር ዐጀለት ትርክ አወላይ ፈግራ። አሜሪካ ዲብ ረአስ ሩስያ ወሱክ መኔዕ ክም ወዴት ሐበረት። ህንድ ምን ሩስያ እብ ብዝሒ ብትሮል ለትትዘበ ደውለት ገአት። ዲብ ናሚብያ ድቅብት ብቆት ሰፍራ ክምሰል ጀሐር ክምሰል አጅሬት ተአመረ። አርእስ ለአኽባር ታብዖ ጸናሕኩም፣ አዜ ዲብ ተፋሲሉ። እት አቅሊም ምግብ እብ መዓወነት ፈርዕ ውዛረት ዐመል ወመንገፎ እጅትማዕየት ወውዛረት ዓፍየት፣ ዲብ አዋልድ አንሳት ክቡድ ናይ ዓፍየት ወዐቅል መሻክል ለቦም ኤዝየት ለመድ እግል ሸነኮት፣ ክምሰልሁመ ሕቁቃት አጀኒት እግል ልትደመን ለአመመ አትፋዝዖት ገብአ። ዲብ ሙዴርየት ማይ ተመናይ እግል ወካይል ዓፍየት፣ ሜርሐት ደያናት ወብዕዳም እት ለገብአ አትፋዝዖት፣ እግል መደት ረያም ክም ዓዳት ለሰብቀ ለመድ እግል ቀየሮት፣ ፈዛዐት ውቅልት ምህም ክምሰልታ ሰብ ምህነት ሸርሐው። ሲስተር አበባ መንግስተአብ ወሻብ መሓሪ ወልደኪሮስ እብ ክሽቦ ለትመጽእ መደረት ወህዳይ ተሐት ዕምር ናይ አዋልድ አንሳት ዶር መጅተማዕ ዲብ አድመኖት ሕቁቃት አጀኒት ወሸነኮት ኤዝየት ለመድ ክምሰልሁመ ዶር ቃኑን ዲብ ክርዐቱ ለከስስ ተውድሕ ርሂብ ቀደመው። ሙዲር ሙዴርየት ማይ ተመናይ አሰይድ ሰለሞን ሀይለ እተ አስመዐያ ከሊመት ሄኒ፣ ሐዞት ለአትፋዝዖት ሐቆለ ሸርሐ፣ መሻርከት ፈህሞም እንደ ወቀለው፣ ዲብ ድዋሮም ዶር ኢጃቢ እግል ለአርኡ መስኢት ክምሰል ገብእ እግሎም ሄነ አትፋቀደ። ለአትፋዝዖት ዲብ ኩለን ሙዴርያት እግል ልግባእ ክምሰልቱ መአሙር ሀለ። ዲብ አጸድፍ ሙዴርየት ዐዲ ቀይሕ ለህለየ እዳራት ደዋይሕ ኢጊላ፣ መስጎሎ ዙላ፣ ሳፊራ፣ ሲቢራሶ፣ ጋርባናባ፣ ዐቢ ግራት፣ ካሪቦሳ ወደምሒና ርሒብ ወራታት ሕፍዘት ማይ ወትርበት ወድያ ህለያ። እሊ እብ መሻረከት ሸዐብ፣ ዴሽ ሸዕቢ፣ ሰብ ምህነት ሐርስ ወእዳረት ገብእ ለሀለ በርናምጅ፣ ትርበት እግል አሽፈሮት ወዐማር እግል ሰርገሎት ለሀደፉ ቱ። በዐል መቅደረት ሕፍዘት ማይ ወትርበት እንጂኔር ሙልጌታ ፍትዊ፣ ዲብላ ሰማን እዳረት ዳሕያት ዝያድ 260 ሄክታር ልትካረር ዲብ ሀላ፣ 17,376 ሜትር ሙካዕብ አሸረዐት ክምሰል ሸቃ፣ ክምሰልሁመ 28 ኪሎ ሜትር ጽርግያታት ረድሜታት ሳናይ ክምሰል ገብአ እግሉ እሙር ሀላ። እምበል እሊ፣ ዲብ ሳፊራ እግል ሸዐብ ወንዋይ ክዳማት ለልሀይብ ራህያ ልትሸቄ ወሸትል እግል ልግባእ ስታቲብ ክምሰል ሀላመ እንጂኔር ሙልጌታ አብርሃ። መመቅርሐት ለበርናምጅ እብ ጀሀቶም መሻረከት ውቅል ናይ ሸዐብ ሐቆ ለሐመደው እብ ለትወቀላ ክምሰል ለአተላሉ አከደው። ፖሊስ ሙዴርየት ሐልሐል እት ዮም 19 ኦጎስት ዲብ እዳራት ደዋይሕ ማይ አዋልድ ወመለብሶ ፈህም መጅተማዕ ዲብ ቃኑን ለለዐበ አትፋዝዖት ወዳ። ቃይድ መርከዝ ፖሊስ ለሙዴርየት ሰርጌንቲ ሐሰበላ መሐመድ አልአሚን እት ለቀደመዩ ሸሬሕ፣ ጀራይም ወዐገብ እንደ ነቅሳ ደማነት አርወሓት ወመምተለካት እግል ልትአከድ፣ ፈዛዐት ቃኑን ወቀሎት አሳሲ ክምሰል ቱ ሐቆለ ሸርሐ፣ መዋጥኒን ለልትሀየብ መሓደራት እግል ልፍሀሞ አትፋቀደ። ህግያሁ እብ አተላላይ ሐብረ ሻፍግ ኢሂበት ወመከሰተን ብሂል እግል ልሰያሕ ምና ለወጅቡ ወምጅርሚን ለለአትናይት ክምሰልቱመ አሸረ። ብቆት ትራፊክ እብ ለከሰስ ህዬ፣ ሰዐይ ምን ቅያስ ወለዐል ክምሰልሁመ ምን ቅያስ ወለዐል ሽሒን አዳም ወዓፍሽ ምንላ ዲብ ብቆት ለካሩ ኪደት ቀዋኒን ክምሰልቶም ለሐበራ ሰርጌንቲ ሐሰበላ፣ ሰዋጌን ቀዋኒን ትራፊክ እግል ልተብዖ ትፋነ። ዲብ ደንጎባ ዕንታት ወእዝን ፖሊስ ሸዐብ ክምሰልቱ እንደ ሐበራ፣ ሸዐብ መዓውነቱ ምስል ፖሊስ እግል ለአዚድ ትፋነ። ሰላም ወአምን ድዋር እግል ልትደመን፣ መጅተማዕ ምስል ፖሊስ እግል ልትዓወን ሄኒ ትፋነ። ዲብ ሙዴርየት ምን ወርሕ ጃንዌሪ እስክ ጁን ናይ እለ ሰነት ጎና እብላ ጀረ 17 ጀሪመት ወክልኤ ብቆት ትራፊክ ዲብ አዳም ወመምተለካት ደማር ክምሰል ጀረ መስኡል ዳፍዖት ጀራይም አሰይድ ሰለሙን አብርሃ ሐበረ። አንፋር መሕበር ሃይበት ክዳማት ሲያሐት ፈርዕ ምዴርየት ድባርዋ ምን 8 ኦጎስት እንደ አንበተው፣ ዲብ ደብር መኮነን ዲብ በሀላ ሐድ 5 ሄክታር ሕዛዓት ወራታት ሸትል ወደው። እብላ 200 ነፈር ለሻረከብ ዲብ ወራት 10 ኪሎ ሜትር አክረት እብ ጨበል ወ300 ምትር አክረት እብ አመን ልትሸቀት ሀላ፣ ኦሮት አልፍ ሸትል ክምሰል ሸተለ ዲቡ መስኡል ለፈርዕ አሰይድ ግርማይ ተወልደ ሐበረ። መስኡል መሕበር ሃይበት ክዳማት ሲያሐት አቅሊም ግብለት አሰይድ ሰሎሞን ፍቃዱ እብ ጀሀቱ፣ ሃይበት ክዳማት ሒለት ሰበት ቦም፣ ቀደም ክልኤ ሰነት እግል ልሽተሎ ቀራር ክም ሐልፋ፣ እብ አሳስ እሊ ህዬ ዲብ ድባርዋ ማይድማ ወዐርዘ መባደረት ክምሰል ትነሰአት ሐበረ። ዲብ ደንጎበ አሰይድ ሰሎሞን ለትሸተላ ሸትል ዲባ ትትሐዘ ደረጀት እግል ልብጸሕ መራዐየት ወጂበት እግል ትግበእ እግሉ ትፋነ። ነፈር ናዲ ቱርኪ ብድረ ዐጀለት ኢስታንቡል ስፖር ላቱ ኤሪትሪ ናትናኤል ብርሃኔ፣ ዮም ዲብ ትርክ እት ለገብአ ናይ ሐተ ምዕል ብድረ አወላይ ፈግረ። እሊ 112.8 ኪሎ ሜትር ለገልባበ ብድረ፣ ናትናኤል ዲብ ሰዓት እብ ጌማም 44.6 ኪሎ ሜትር ዲብ ልስዔ፣ ብድረሁ 2 ሰዓት ወ31 ደቂቀት ወ35 ሳንየት እግል ኩሎም መትባድረት እንደ በድረ ዐውተ ሰጀለ። ምስሉ ዲብ ኦሮት ፈሪቅ ለልትባደር ኤሪትሪ ጴጥሮስ መንግስቴ እብ 2 ሳንየት እንደ ተአኸረ፣ ራብዓይ ተርቲብ እንደ ጸብጣ ብድረሁ አትመመ። እብ ጀህት ብዕደት፣ ምስል ናዲ ባይክ ኤንድ ዲብ 39ይ ብድራ ቱር ሊድል ዶችላንድ ሻርክ ለሀለ ኤሪትሪ ዳዊት የማነ፣ ዮም ጅምዐት 23 ኦጎስት እት ለገብአት ካልኣይት መርሐለት ማልየት አንበሳ ዐቀብ በህለት ሐየት ደብር ለብሳ። 39ይ ብድራ ቱር ሊድል ዶችላንድ ፈጅር ሰንበት ዐባይ እብ ለትገብእ ሓምሳይት መርሐለት እግል ልትመም ቱ። ሐቆላ መትዓደይት ሙሲቀት ሐጫር ህዬ አኽባር ካርጅ። እዳረት ርኢስ ጆ ባይደን እት ረአስ 400 አንፋር ወሸሪካት ሩስያ ወሱክ መንዕ ክምሰል አስበተት ሐበረት። መንዕ ጋብእ ዲቦም ለሀላ ምስል መጃል ድፋዕ ሩስያ ዕላቀት ትርድት ክም ጸንሐት እግሎም ለመክተብ ሸሬሕ። ሕኩመት ሩስያ እግሉ ለከፈ በሊስ ክምሰል ተህይብመ አፍሀመት ህሌት። አሜሪካ ወመሽተርከተ ሐርብ ዩክሬን እንደ አመስመሰያ፣ ዲብ ሩስያ ትሉሉይ መንዕ ዲብ ለአስብታ ክምሰል ጸንሐያ ለሐበረው ተቃሪር፣ ለምስዳር አስክ እላ ዲባ ልትሐዘ ሀደፍ እግል ትብጻሕ ክምሰል ኢቀድረት ተቃሪር ለአፍህም። ድድ ሩስያ ለእተጀሀ ቀዋኒን ድወል ምውዳቅ ጸሓይ ክም ፈሽላ ብዝሓም ጀህት እት ለሐብሮ ጸንሓም ቶም። ህንድ ምን ሩስያ እብላ ትትዛበዩ ብዝሐ ብትሮል እት ለሐልፋ ወርሕ ጁላይ ቻይና እንደ በድረት እብ ደረጀት አወላይት ክምሰል ህሌት ተቃሪር ሐበራ። ለደውለት እት ለሐልፋ ወርሕ ጁላይ እት ምዕል ዝያድ 2 ሚልዮን በርሚል ለይጫራ ብትሮል ምን ሩስያ ዲብ ተአቴ፣ ቻይና ምን ሩስያ ለአቴቱ ህዬ እት ክል አምዕል ዝያድ 1.7 ሚልዮን በርሚል ክምሰል ዐላ ተቃሪር አሸራ። እተይ ብትሮል ህንድ ምን ለሐልፋ ወርሕ ጁን እብ ዝያድ 4 ምእታይት፣ ምን ለሐልፈት ሰነት ሕድ ዲብ ለሸብህ ወርሕ ሄኒ እብ ዝያድ 12 ምእታይት ክምሰል ለዐቤ ተሐበራ። ዕላቀት ህንድ ወሩስያ እብ ኩሉ ጀዋንባ እት ክል ሖል ዲብ ትተረድ መጽእ ክምሰል ህሌትመ ተቃሪር ለአፍህም። ድወል ምውዳቅ ጸሓይ ዲብ ሩስያ መንዕ ሐቆ ለቀረረያ፣ ሩስያ ምስል ብዕዳት መሽተርከታ ለትወዴ ወራታት ተጃረት ዐቦት ክምሰል ሰጀለ እግላ ልትአመር። ክም ፍገሪት ናይ እሊ መትቀዳም ትጃረት፣ እቅትሳድ ሩስያ እት ሰነት 2023 እብ ዝያድ 5 ምእታይት ክምሰል ዐባ ልትዘከር። ዲብ ናሚብያ እት ቀበት 100 ሰነት ለትደቀበት ክምሰልታ ለትሐበረት ጀሐር ክምሰል ጀሬት መነዝመት ምጅልስ ቅራን አትአመረት። ሰበብ ለሓለት ሐድ ሰር ምን ሸዐብ ናሚብያ እደ ጋብአት እቱ ክምሰል ህሌትመ አፍሀመት። ሕኩመት ናሚብያ እብ ሰበብ ለዛሂረት እት ለሐልፈ ወርሕ ማዮ ሻፍገት ሓለት ብጽዓ ክምሰል አወጀትመ ልትዘከር። ዲብ ናሚብያ ሌጣ እንዴ ኢገብእ ዲብ ድዋራት ርሒብ ናይ አቅሊም ግብለት አፍሪቃመ ጀሐር ጃሪ ክምሰል ሀላ እት ልትሐበር ጻንሕ ቱ። ሐድ 70 ምእታይት ምን ሸዐብ አቅሊም ግብለት አፍሪቃ ብቆት ሰፍራ ተንጦጥል ዲቡ ክምሰል ህሌትመ መነዘመት ምጅልስ ቅራን ተሐብር። አርእስ አክባር እብ ድግማን። ኤዝየት ለመድ እግል ሸነኮት ለአመመ አትፋዝዖት ገብአ። ዲብ ሙዴርየት ዐንዶቄሕ ወራታት ኬዋ ልትሰርገል ሀላ። ናትናኤል ብርሃነ ዲብ ብድረ ዐጀለት ትርክ አወላይ ፈግረ። አሜሪካ ዲብ ረአስ ሩስያ ወሱክ መንዕ ክም ወዴት ሐበረት። ህንድ ምን ሩስያ እብ ብዝሐ ብትሮል ለትዛበ ደውለት ገአት። እት ናሚብያ ድቅብት ብቆት ሰፍራ ክምሰል አጅሬት ተአመረ። ሓይሳም መተቅብለትና አክባር እብ ዓመት እትላ ትማም ህሌና። ምስላ ታርፍ ለሀላ በራምጃትና ነሐድገኩም ወሽኩረን።